လူငယ်စားရစီအဝေလွင်ထွင်းရဲ့ဝိတ္ထုကျွန်တော်ဖေကံသောရဲ့စုစည်းမှုဖြင့်တင်ဆက်လိုက်တယ်မာဂုံမေ၍မိုက်မိသည်မာဂုံမေ၍မိုက်မိသည်ဟောဒီမန်လောင်ကြီးဒီသင်းမောကဘယ်ကိုသွားမှလဲခင်ဗျာဖျားပုံသွားမှာဗျဖျားပုံဟုတ်လားဟုတ်တယ်ဟုတ်တယ်လိုက်မြင်မြင်တဲ့သင်းမောထွက်တော့မယ်ကဲမထူးတော့ပါဘူးလိုက်မယ်ဗျလိုက်မယ်ဖပီတို့မမတို့သားပါငါကြောခိုင်းလာမာမြာမာသွားအိုးမမားပါဘူးသူတို့ပြောမှာကတည်းကငါစိတ်ဆင်းရမှာကတဘွားငါဒီလိုထွက်လာမှာပဲသူတို့ဘက်ကရှော့ဖျားပုံကပါကြီးလှမ်းနေလို့ရှိတလားကိုတရင်သွားနေတာအကောင်းဆုံး။ဩမမမလိုက်။လာစမ်းပါဦးမသား။ဖီဖီတို့ပြောတာသားဘယ်လိုသဘောရပြောစမ်းပါဦး။ခက်တော့တာပဲဖီဖီ။ဖီဖီတို့ကဒီဓာပြားဟောင်းကြီးကိုပဲပြန်ဖွင့်ပြနေတာ။ဟဲ့ဖွင့်ပြရမှာဘောဟဲ့။လူကြီးဆုံရနဲ့စီမံထားတဲ့ကိစ္စကိုပေါ့ပေါ့တန်တန်ပြောလို့ဘယ်ရမှာအမ္ဘာကွယ်အမ္ဘာလူစီတင်လို့များမင်းကညှင်းနေရအောင်မင်းကဘာလို့အဖို့တန်လို့လဲကွယ်နေပါအောင်ဖေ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 တို့ကရောလူဖို့တန်ဆိုတာဘာနဲ့တိုင်းထွာနေတာငွေတို့ဂုံတို့နဲ့မဟုတ်ဘူးလားဒါပဲပေါ့ဒါပဲပေါ့လူစီတင်တို့မှဘာလို့သလဲသွေကုံမျိုးကုံဆိုတာကလည်းပြောစရာမရှိမိဘကဆရာဝန်ဆူဒီမျိုးတွေကအာလုံးအတောက်ကဲဘာလို့ဒီလဲဟမ်ပြောစမ်းပါဦးဒါအများညင်းရတယ်ကွယ်တို့ကိုအာမနာခြင်းနေမင့်ကိုမင်းအာနာဖို့ကောင်းနေပြီကွယ်ငွေတို့ဂုံတို့နဲ့ဟာအချစ်ကတခြားစီပါဘီဟေးမျိုးသူညင်ဘာတွေညာတွေရှာရှည်မနေနဲ့မိဘတွေစီမံလာကိုနားထောင်ဒါပဲဒီမှာမမနားမထောင်နိုင်ဘူးဆိုရင်ရောအိုးတို့စကားမှနားမထောင်ရင်တို့အရေးအဝါတအောင်မှမနေနဲ့ပေါ့ဖအေအိုကြီးမသေးခင်စိတ်ချမ်းသာအောင်နေမယ်စိတ်မကူဘူးမိဘကိုအချက်တကွဲချိုးနေနဲ့မျက်နှာပြည့်အောင်ညီကလှုပ်ချင်နေတာမမတို့မျက်နှာပြည့်မှာကခဏပါကျုပ်ရဲ့မုံမြတ်တန့်စင်တဲ့နှလုံးသားကတပွားလုံးပျက်စီးသွားမှာပြသိရလားဒီမှာမမမမတို့မနေစေချင်တဲ့နေရာမှာကျွန်တော်မနေပါဘူးမနေနဲ့ခုချက်ချင်းထွက်သွားဟဲ့တမိဟိုးတလူလည်းမပြောနဲ့လေကွယ်ကို့မောင်ကိုဖြောင်းဖြောင်းဖြားပြနဲ့ဩမလို့ချင်ဘူးတမိစိတ်ကိုဖေဖေသိတယ်မလားအေးနင့်ဆုံးဖြတ်ချက်ကိုပြင်ပါပြီဆိုတဲ့ဒီနေ့မှာအိမ်ကိုပြန်လာခဲ့တို့စကားကိုမလိုက်ရောနိုင်ဘူးလို့ဆုံးဖြတ်ထားရင်နင့်ကိုမောင်ဖြစ်ကမတတ်မှတ်တော့ဘူးငါ့ကိုလည်းအမတယောက်အနေနဲ့မအောင်မင်းနဲ့တော့ဒီအိမ်မှာလည်းနေစရာမလိုဘူးဒါပဲဩမမမမမမနာစိတ်ချမ်းသာတာအခုမမနာတဲ့ဝေးရအောင်ကျွန်တော်ထွက်လာလိုက်ဟာဘွေလေးလာလေပြီဒါပဲချာချာဒါပဲချာချာဟာဒါပဲရမ်းချလို့ပြစ်မလားလေခွဲပြီးအားလုံးမသာဖြစ်ကုန်မှာပေါ့ဟာဒုက္ခပါဟာဟဲ့ဟဲ့ဒီနေ့ဝင်လာပြီဒါပဲလာလေပြီမမနာလာလေပြီဟာဒီမှာတော့တော့ပါပဲဆောက်ပါပါလေဟာကိုတင်ကိုညီညီနေကြပါဗျာသင်္ဘောတွေလည်းရည်ဝင်လာတယ်။သင်္ဘောကြီးချမ်းဆောင်သွားပြီ။ဟာ။ဟာ။ရေးရလိုက်။ကိုင်။ကိုင်ရီရလာလားဟမ်ကျွန်တော်ဘယ်ရောက်နေတာလဲဟာခမည်းမနေ့ကဖြာပုံသင်းမောက်မောက်တွေထဲမှာပါလာတယ်မလားခမည်းလက်ပန်းကြပြီးမြုပ်သွားတဲ့အချိန်မှာကျုပ်တို့လေးနဲ့တွေ့လို့ဒီကိုခေါ်လာခဲ့တာဩဟုတ်ကဲ့ဂျေဇုတင်ပါတယ်ခမည်းဂျေဇုတင်ပါတယ်ခမည်းတို့ရဲ့ဂျေဇုကိုကျွန်တော်ဘယ်လိုလုပ်ဆ ਾਇ ရမှန်းတောင်မသိတော့ပါဘူးဘလို့ပါဦးညာဒုက္ခရောက်တဲ့လူကိုကုညင်းမှာလူတိုင်းရဲ့တာဝန်လို့ကျုပ်ခံထားတဲ့ကောင်ပြကဲရော့ဟာမခမည်းရဲ့ဆွဲကျူးခမည်းလက်ရင်းကပြုတ်ကျလို့ကျုပ်တို့တိမ့်ထားတာဒါလေးကိုဗျာပေးမနေပါနဲ့တော့
အသက်တစ်ချောင်းနဲ့တန်ဖိုးရှိတာမရှိတော့ပါဘူး။ဂျေဇုရှင်တွေကိုကျွန်တော်ကတော့တယ်လို့ပဲအောက်မေ့လိုက်ပါ။အာဘယ်ဟုတ်မလဲကိုရင်ဟာ။ကျုပ်တို့ဂျေဇုကျုပ်တို့ရဲ့စေတနာကိုနားလည်ဒီပစ္စည်းကိုလက်မခံပါရစေနဲ့ဗျာနော်။ဒါနဲ့ကိုရင်နာမည်ကကျွန်တော်နာမည်ကမျိုးသူပါ။မိဘများကရန်ကုန်မှာပါ။ဖျာပုံကဘာကြီးတယောက်စီကိုအလဲလာရင်အခုလိုဖြစ်တာပါခင်ဗျာ။ဩကျုပ်နာမည်ကတာလှပါ။ဟုတ်ကဲ့။တို့ကိုတာလှမှာအိမ်တော်မရှိဘူးလား။ရှိရခင်ဗျာရှိတယ်။ကျုံမင်းမနာမည်ကနှင်းနွယ်တဲ့။ဩခုသူကဟိုတဲထဲမှာဟိုကိုတာလှရဲ့ယောက်ျားလေးတော့ဟိုချစ်စရာကြီးပဲတော့။ဟေးဟုတ်လားကွာ။ကျမတာလာကွာတာလာပြောလိုက်တယ်ကွာဟာကိုမျိုးသူခင်ဗျာဟိုခင်ဗျားပါဗျာကျွန်တော်မေ့ပြီးဟိုအော်လိုက်မိတယ်ဗျာအာနာစီယာကြီးဖြစ်နေပြီအာနာစီယာကြီးရပါတယ်ခင်ဗျာကိုတာလာစီယာအပြော်ကြီးကျွန်တော်စီကိုကူးလာတာပေါ့ကိစ္စမရှိပါဘူးအေးဗျာတိုက်တိုက်ဆိုင်ဆိုင်ကြည်စမ်းပါဦးဒီကနေ့ကျုပ်ဖို့ကုသိုလ်လဲဝင်မင်္ဂလာလဲရှိလိုက်တာဗျာခင်ဗျားအသက်ကိုဒီကနေ့ကယ်လာတယ်ကျုပ်မိန်းမကဒီကနေ့ကလေးမွေးပါရမလဲတာလာမို့ရရီကွာရုပ်ကမျိုးသူခင်ဗျာဘာတွေစဉ်းစားနေတလဲဗျဘာလဲခင်ဗျာမျိုးကိုလွမ်းနေပြီလားအဲဘာရလို့တော့မဟုတ်ပါဘူးဗျာရန်ကုန်မှာရှိတဲ့အဖေနဲ့အမစီကိုတစ်ခေါက်လောက်အခြေအနေသွားကြည့်ရရင်ကောင်းမလားလို့စဉ်းစားနေတာပါ။အဲတကယ်လို့ကျွန်တော်မြို့တက်ပြည်ရင်တော့ပေါ့ဗျာနော်ကိုသလား။ဟုတ်ကဲ့။ဟောဒီဆွဲကျူးနဲ့လက်စုပ်ကိုလေဖြူအတွက်ကျွန်တော်ထားခဲ့ပါရစေ။ခလေးရဲ့ရှိရီကိုအလေးထားတဲ့ကျွန်တော်ရဲ့စေတနာကိုတော့မငင်းညပါနဲ့ဗျာ။ဒါကိုကျွန်တော်ကြိုတင်ပြီးတော့တောင်းပါမရစေ။ခမားမြို့တက်မဲ့အစီအစဉ်ကိုနောက်မှအေးအေးဆေးဆေးသွားတာပေါ့ဗျာ။ရှင်နေတွေကခမားသိရတတ်တယ်မလားဟုတ်ပါတယ်ခမားတို့မဲစရီကုန်းရွာလေးကကြိုက်တော်မျိုးနဲ့အတွင်းမှာဖြစ်ပြင်မြင်မျိုးနဲ့ကအလံဝေးတယ်လို့ဖြစ်နေတော့ဒီစစ်အတွင်းမှာနေရထိုင်ရတာတော့ကိုကောင်းပါတယ်ဟုတ်မျိုးပေါ်မှာဂျပန်နေချီရှုပ်နေတယ်ဆိုတာလည်းကျွန်တော်ကြားပါတယ်ဟုတ်ကဲ့ဒါပေမဲ့ရန်ကုန်မှာကျွန်တော်အဖေနဲ့အမသားဖာနှစ်ယောက်တည်းဆိုတော့တော်တာကတော့တော်တာပေါ့ဗျာအပူတွေကသူတို့မတင်ခါရင်မတင်ခါသလိုလုတ်တက်တာဗျခုချင်းခါဂျပန်တွေအားလုံးရွရွသေးသေးဖြစ်နေတယ်ဆိုတော့ဟုတ်ကဲ့ဒါလည်းစဉ်းစားလို့ကျွန်တော်ဒီလောက်ကြားနေတာပါကြိတ်လက်မျိုးပေါ်မှာဖက်စစ်တော်လိုင်းစနေပြီဆိုတော့လည်းကျုပ်သိခဲ့ရတယ်ဟုတ်တယ်အင်္ဂလိပ်မဟာမိတ်ရဲ့ကျွဲညင်အောင်လီကြီးတွေကဂျပန်တွေရဲ့အခြေခံစခန်းတွေကိုအပြတ်ဖြုတ်နေတယ်လို့ကျွန်တော်လည်းကြားရတယ်ဟေးကိုသားလားကိုသားလားနားထောင်ကြည့်စမ်းနားထောင်ကြည့်စမ်းဟမ်လီမြန်သားနေမဟုတ်လားဟမ်ဟုတ်တယ်ဟုတ်တယ်ခမကြီးခမကြီးနင်းနေကျုပ်တို့ပဲနေကျွန်လာတာကြည့်မယ်လာလာလာနင်းနေနင်းနေနားဟိုချောင်းဆက်ကိုပြေးချောင်းဆက်ကိုဒီမှာမန်းနေနေပေးပေးပေးခမရခလေးကိုကျုပ်ပေးစမ်းခမရတို့သာပြေးစမ်းမှာပြေးပြေးပြေးကဲပြေးလေနင်းအဲ့ဒီဘက်မပြေးနေရဲ့ဗျဘုံစံနေပုံများတယ်ဒီဘက်ကိုလာဒီဘက်ကိုလာမင်းတင်းတွေအသက်မရှိတော့ပါလားဟိုသွေးအိမ်ထဲမှာဟာကိုသားလားကိုသားလားဖြစ်မှာဖြစ်ရလေကိုသားလားရေကိုသားလားဗျာကိုမျိုးသူဖြစ်ဆိုးလိုက်တာဗျာကျုပ်ကျုပ်သားလေးဖြိုးကျုပ်သားလေးဖြိုးဒီမှာလေကျွန်တော်လက်ထဲမှာရှိပါလေကျုပ်မျက်စိလေးမသေးဝင်ရောဗျာကိုမျိုးအတင်းနာပါကိုသားလားခင်ဗျာဘာဒီလျှောက်ပြောနေတာလဲကျုပ်သားလေးကိုခင်ဗျာဆောင်းရှောင်းလိုက်ပါလားအော်ဒီအတွက်တော့မပူပါနဲ့ဗျာစိတ်ချပါကျုပ်တာဝန်ယူပါတယ်ตาအေးနဲ့မချကျွေးပေးပါမယ်လို့ကျုပ်ဂရိပြုပါတယ်ကျုပ်လေးကျုပ်မင်းရပါတော့ဟာကိုသားလားကိုသားလားဖြစ်မှာဖြစ်
တယ်ဆန်းကျယ်ပါလားဖြစ်ချင်တာတွေလည်းမဖြစ်မဖြစ်နိုင်ဖြစ်နေရတယ်ဟုတ်ပါလားယောကိုမျိုးစုဘာတွေးနေတာလဲဗျအော်ကိုမြတ်မောင်ကြီးပါလားဘယ်ကလှည့်လာတာလဲဗျရွာလည်းပဲဟုတ်လဲပေါ့ဗျာခင်ဗျားဘယ်နဲ့လဲဗျအခုတော့တမန်ခတ်လိုက်လာတာတော့မတွေ့ရပါလားဗျဟုတ်တယ်ကိုမြတ်မောင်ကြီးအလုံမျိုးစုံလူပေါင်းစုံလုံနေရတာပဲဗျအခုကျွန်တော်မြောက်ပိုင်းကဘာကြီးထွန်းအိမ်မှာစီးရင်ကားလုပ်နေတယ်လေ။ဟောဒါနဲ့ခမားသားလေးရောဗျ။အခုတော့မမြင်မှ။ရှိပါတယ်ခမား။ကျွန်တော်လည်းသူ့ရှေ့ရေးကိုတွေးပြီးတော့စီးရင်ကားဝင်လိုက်ရတာပါ။ရေလုံငန်းကတော့ဗျာအမှန်တော့ဝင်ဝေကောင်းပါလေ။ခလေးကမိဝေးဖာဝေနေရတယ်မဟုတ်ဘူးလား။အခုတော့ဩစီးရင်တိုင်းဘာကြီးထွန်းကလည်းခလေးကိုမင်တော့ခလေးလည်းအဖော်ရကျုပ်လည်းစိတ်ချမ်းသာတယ်ဆိုပြီးတော့စီးရင်ကားဝင်လိုက်ရတာပဲ။ကဲဖဖေးကိုပြောပါအောင်ตาကြည့်လိုက်ရင်ဘာလုပ်မလဲဆရာဝန်ကြီးတော့မှာပေါ့ဖဖေးရဲ့ဘယ်ကြီးနေမကောင်းရင်ဆေးလုပ်ပေးမယ်လေဟုတ်ပြီဒါမှငါပါကွာကျိုးစားရင်ဖြစ်ရမှာပေါ့ယောက်ျားပဲဟာเนาะကဲตาညင်းနေပြီตาလေးအိတ်လိုက်တော့เนาะဟေးဟေးအဲ့ကျူဖဖေးပုံပြောပြဩตาကလည်းကွာဖဖေးမနေ့အစောကြီးထပြီးတော့လဲတဲ့ဆေးရအောင်မယ်လေဟင်ตาလိမ်မာသားနေမနေ့ပြင်ကြမှာเนาะဖေဖေပုံကောင်းကောင်းပြောပြကဲအေးအေးตาအိတ်တော့เนาะဟင်းပြောပြမှာပဲဘုံမပြောပြရင်ตาဘုံမှာပဲယောကဲမတော်ကဲကဲကဲငိုတော့မငိုလိုက်ပါနဲ့ဗျာဖေကြီးပြောပြပါပဲငါตาဖေဖေပုံပြောရင်မအိပ်ရဘူးเนาะမအိပ်ပါဘူးဖေဖေရဲ့ကဲဒီလိုဆိုตาနားထောင်ငါตาနားလည်အောင်ပြောပြရမယ်ဆိုရင်เนาะဟိုးရှိရှိတုန်းကအစချီပြီးပြောကြပါစို့ကွာเนาะရှင်မောက်ကလန်အလောင်းတော်ဟာလူမိုက်ဖြစ်ခဲ့ဘူးတဲ့မရာဇောတက်အမားသဘောဖက်ပြီးတော့သူ့ရဲ့မိခင်အိုကြီးကိုခိုးသားရမြတွေနောက်ကလိုက်လာဟန်ဆောင်ပြီးတော့မိခင်အိုကြီးကိုရရက်ဆက်ဆက်ထုနှိမ်ရိုက်ပုတ်တဲ့အခါမှာဒီလိုဆိုသူဘယ်မကြည့်ဘူးလားယမိဘကိုစော်ကားတဲ့လူကငရဲကြီးုံနေဘယ်ကမလဲတာရဲ့အဝီစီမာတောင်မှသွားပြီးဂျိုးကနေနိုင်တာပေါ့နော်နောက်ဆုံးမိခင်ကြီးဟာအသက်အရွယ်ကြီးနေတော့မပြေးနိုင်ရှာဘူးပေါ့ကွယ်သူ့သားကိုဂယူနာတက်တဲ့သဘောနဲ့ပြောရှာတဲ့သားရဲ့အမေကတော့အသက်ကြီးပြီပေါ့ကွယ်သေပြောပြီအမေကိုတယ်ပြေးမနေနဲ့ထားခဲ့တော့ပေါ့ငါသားလေးသာတခိုးသမီးလေးလက်ကလွတ်အောင်ပြေးလို့ပြောရှာလေးတဲ့သားရဲ့ဟောခွေးမလားချက်ကြည့်စမ်းဖေကတော့အဟောအောင်မွေလို့ပုံပြောနေတယ်ဒင်းကတော့အာရပါရအိတ်ကြီးငါတဲ့တခင်ကြီးရဲ့ကလေးဟာအခုငါရဲ့ရင်သွေးဖြစ်သူနဲ့ငါရည်ဆက်ဆုံးတာပဲအခုကြောင်းထားရမှာရွယ်ရောက်ဒီကလေးပညာတတ်တယောက်ဖြစ်ပြီးချမ်းသာတာမိနိုင်ဖို့ကတော့ငါဒီပုံတိုင်းနေလို့တော့မဖြစ်တော့ရန်ကုန်တက်ပြီးတော့ဖဖေးနဲ့မမကငါရှာမှဖြစ်တော့ငါ့ကိုမမကဘာပဲပြောပြောပြောပါစေဖြူအတွက်တိခါရငါမမကအရေးဖြောပြရဟုတ်ဟုတ်တာကလေးတွေဆိုငါဘာလုပ်ရလဲငါရန်ကုန်အမြန်ဆုံးသွားတော့ဖဖေးနဲ့တွေ့အကောင်းဆုံးဖြစ်ဖဖေးတို့ရှိတယ်တီရီရိတ်ရိတ်ငါသွားတီရီရိတ်ရိတ်ကိုငါသွားဖေဖေကဘယ်ချောသွားမှာလဲဖေဖေသားသမီးစားလာပြီရောက်တော့မှာပါသားရဲ့ခိုမမင်းအန်တီနဲ့တွေ့လို့ရှိရင်မုန်းနေအများကြီးစားရမယ်သိလားသားတို့မှာအလီရှိတယ်ဟိုလိုက်ဖေဖေရှိတာပေါ့သားရဲ့အန်တီကသိသဘောကောင်းတာသားကိုတွေ့လို့ရှိရင်မုန်းနေရောပိုက်ဆံနေပါအများကြီးပြေးပါသိလားကဲလားသားဟောဟိုရှင်နာဆိုရင်မင်းအန်တီရောက်ပြီအေးရင်ဂီဟာဆိုပါ။အော်တချိန်ကတီရိရင်အေးရင်ဖြစ်သွားတယ်။ဟောဟိုချာမဆောက်နေကလားကြီးနဲ့တူတယ်။အော်ဒီမှာခင်ဗျာဒီမှာအဲ့ဒါတလဲဘယ်သူနဲ့တွေ့ချင်လို့လဲ။အော်ကျွန်တော်ဒီအိမ်ကဒေါ်မာလာနဲ့တွေ့ပြရစီခင်ဗျာ
नेंदर ना दिमाग मशीबु दिया हो ये लाभ हुई हो तो मत ही हो डे दासो ये दिमाग ये निरे लुडे बेहु प्यान दो आ रहे क्या मातिल पिपे अंधेरो है मेरा देवला वो कलाई का भाग रहा है कलाई का मैं अंधे को दिमाग मशीदा बुडे तो चाहो प्यान दो आ भी लो प्यार आ अंधेरो वाले तारो लामा आलो चांग दो आ रहे मेरी बुना कहलावा दाये मैं अंधे को नाम आप बेरो ए ए सी सी शाजा रा बनो मिले यू जीबे का मिले यू जे खोटा नो वे साजी या राती ले साजी लो चेचेन काउंगे सेकेंड ऑन वे जेलो जामा मुबू जोगा दौरा में नो कबे ता जीबे उस साजी ले कबे साया मा बो दाये गदा गठने तो साने बला आ साबो बीबे यो जीबे यू साजी लाऊं मिया दियो ओके या बने यो तालिसा मने सागुटे दी मसादे बुझो ना नाली सायो बोगे मीबे यो साबी लो शी दी हरी दाउ यो जिंगा यो दवा दाउ लाग नो ने ने रो साबी दवा मा बो हो डे मला मने सारो पुटी मसाया दी हो ला हो डे कमिया हाँ चनो से दुंगा क्वे द्वारे अपीडे अमालो दुरु चनो टुई जिने जोने लाई शारा तापा ने आउ थमी हिं बेसी निमान दाउ ऐराले दी हो, भाई का भी आ बेलुगा बेलु साला माँगू मती वाव। जाने ओ ससुर बेलु रो मच्छे मारे बनो, नौनीरो ताफा जिया रा, जंगो नी नाटो वाई का हुमे मच्छे होंगे, नू भेगा लाजा रा। आ चनोरो ताफा का नेगा बा, उन्हा ब्योरे अपने अमीगु लाशा रा बा, ऐ मारो तो चालुरी टेनी राव टुईया तो छाते इन्हें यहाँ पे प्यान दुआ दला सो मैं ब्योर आपको क्यों मिला ताकि अकु बलूलू जा तो वो भी प्यान में हला दिलो भी लाइन युवा जगारो हरी जो डाले हो स्वीमियोरी ने दुई बेबी रो चाउन्हाजी ने साना का पटमा बाबे भी अकु रो बलूलू आ मान दाउ मैं ब्योर आ डॉग कन्यारु दाफा गु कुछ इमान लाई नहीं जाओ, हाँ, बने। पिये में मत है माउन नौनी आ, कमिया का जीवियों में मेलो, कमिया इंगा न्यूनी माले थे सिंसाया रापो भिया। हाँ, कैटो रापे भिया, जो का लुबियो जी बा भिया, ते यूँ से इंगा कहाँ नहीं था, आ जो इमान नियन चाइने बो भिया, कमिया पिने माउ शाबी रा मुला मैं समझ जाऊँ यार तुम्हें साबु लगा रो इसी दिया नहीं मारे यार बामा मत बोले बने ले ऐ कन्या चोलू मीरे यू जाऊँ नहीं बामला ओ तने यू लिंगा चटो कन्या को जाऊँ मारे अब बने ब्योबा ले मियां जो का यू यू दादा लोग सुन बामा सुन लोटे काम मियां तो माले रे चाऊने मत तने लोग तमो लोग चलो योगा लागे दे के ला दासुन चो यू तो जा ताने ओ नौनी है ना मेगा जो ना मेरा शुद्ध चूरे मीठे यू तेंवन मीठे यू तकासा इन सेगा साजी ने सेम्ये चूरे मीठे यू ले लाबी मीठे यू आ ते मीठे यू तो ना दिया को कुम्हू तू अरे जो यों ने जाने यारी बे बे ओके चाऊ लुची, चाऊ चिंसु चंगारो, असो तो आ चनो प्योठा ले डाइने। ओके, जीजू ते मारे को देंगे, चाऊ बोवाये थमें सिंगारो, कमिया भे या कमिया। कुम्युद, या को देंगे? कमिया वो चनो प्योवाओ। ओके, प्योवा कमिया। तो ठीक है वो इमा जो ड्राइवर लोगों शौचा रहे हैं हाँ अरे सिंपलो लोग ही हैं अरे तो ठीक है इमा तू ठमें जाने न्याय न्याय तो आने या मतलब दियो या बेलो ब्योला ही ढाले को देंगे या बाले जो ने डोरू बांग में लोग आ रहा मैं ब्योलो हाँ दिलो मोबाइल उटे यो आम ब्योल � लूले ते दामे मना आ गया।
ดิโลซอยินเนาะเปียจุ๊ดตาผาปี้มีนี่แค่รอฟังจุ๊ดมาแล้วสวยမျိုးปอกพอซุโลขะนารุตาอภาเปญินิเฉ่ชาสิดาครับเนี่ยโอเคอลุบ้าเดอะคาป้าซุโลดีกูจุ๊ดลามาบาเปียสิฉะอดีเอ็งงานนี่มาขะนารุตาอภาเสร็จแล้วนี่ไทบุเอ็งชินโหตองจุ๊ดอติเป้ทาเกบีบาบีเปียเอ้บ่เปียเบ้ตั่นไหนมั้ยเปาะเนาะโอเคเปียยามามะเนียดอยามาเนียสุเดสกาสิดะโมล่ะโหดเดมล่ะโหดไปละ จุดตาผ่าบ่มาขะมะกุญญีท้าได้จี้สุโกตะนี่ดอจนเราเปลี่ยนซั่นไหนกองมาเลยเปียอะเลมิโลเนี่ยดูกะซาบะยะซิโกเฮ้กองโดมิเมกะมิเนมะกะซาหยาบูโลเปียวท้าดาเฮ้กองเมเบ้ยอีโดเนตูดูมะกะซาอะอูเฮ้ไซนะหัวมะจาวโลเนเนเปียยูกิยอกิยอ เนเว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 เฮ้ก็ไม่ดีนะน้ำไม่ทายเนี่ยกว่าต่อจากโดมิเมตวยย้ายเลยมั้ยเอ้าเจ้าอ๋อแล้วกว่าว่ามิโนบาลุโลเลยกว่าอ่ามะโลจิงกว่าดีน้ำไม่ทายเนี่ยสู้ไม่ทายเนี่ยบาเลยกว่าเมียเบ้ยอึสุบลุอย่างฮะนิงก็นิบาวนิงก็เจ้าว่าเจ้าเนี่ยบาไปลุโดกว่า ใส่หน้าบ่กว่าเมียเบ้ยอึสุบลุอย่างแกซ้าวว่ะซ้าวว่ะอ๋อเมียเนี่ยงอดูบ่อว่าเกกว่าว่าว่าฮ่าๆนั่นว่ามาคลีนบันตันนี่จ้ะเฮ้คลีดิเฮ้คลีดิเฮ้งาตาลีทุกข์ขึ้นเนี่ยฮ่าๆโหมากายสิลานี่เอ้ตาลุตาลุยังไม่พี่จ่าไหนกว่าเพ้จ่าเพ้จ่าอ่าโหมากาลาในใบกอกนี่มีโลเพ้จ่าเพ้จ่า ฮะฮะก้ามองนี่เปียดิฮะละจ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 ะเปียดิโนมองเปียวต้อนนี่เปียวกูเมียวเปียดิเปียดิเอ๊ะกาไตไก่ไก่ไก่ตุ๊ดิเอ๊ะกูเมียวตุ๊กูเมียวตุ๊ พี่มาพี่อะไรเปียพี่โหลพี่อู้ไปไปเอากระบองเปียอืออือไปไปเอากระบองเปียอีหว่ากว่าไม่พี่ไม่ตีเสียบ่กว่าซื้อหยอดนี่เปี่ยวตัวมาบ่กว่าเนาะๆๆโอเคๆแล้วเจ้าเปียกูหนีจักบ่เปียหลุนเอาซื้อบ่เอากะอะเมขอกะอะเมขอเปีย โอ้ลุน่าอาชีนี่บ่รู้บ่แล้วครับเนี่ยบ่ซ้อยมาเนี่ยครับเนี่ยเฉยมียောက်ล่ะลูกอะแต่อันนี้ไม่ที่ไก่ไหนเนาะครับโอเคๆตะคู่တော့ရှိတယ်ဗျပြောပါစရမျက်နာကတန်ရာတိတ်များတော့မျက်နာမှာအမာရွက်ဖြစ်ကြံခဲ့မှာပဲဩဒီเจ้านี่သူသားလေးမသိစေချင်ဘူးเนาะโอเคๆခလေးล่ะတကယ်လို့သိသွားရင်ဆရာငယ်ပြီး efficient တစ်ခုခုဝင်သွားမှာစိုးလို့ပါโอเคခင်ဗျာโอเคโอเค ฮ่อฮ่ออดริยาล่ะนี่กูမျိုးตุกูမျိုးตุตาลีตาลีผิวหรอเปปี้ตาชื่อเดเปปี้น้องมาออชื่อเดลูอ๋อกูกูเต็งวินโหดเต็งวินมาขะเนี่ยตาด้วยบ้ามาไม่ปูเนี่ยจุกเดียวลงขะเนี่ยน้ามาชื่อ ขมย่าตาด้วยบ้ามาไม่ปูเนี่ยจุกเดียวลงขะเนี่ยน้ามาชื่อครับขมย่าไม่เป็นไหนหรอกบ่วะอีอีดานี่เนาะบ้ามาชื่อหนออยู่ดิต้วยมินิซ้ํามาเนี่ยหรอเปียจุจุเตลุไม่ผิดเตบูสุดาจุเตบาเลยเปียโอเคๆจุไม่เตหน่ายมาจุตาลีปัญญาปี่ซงปี่ติ่นต่องติ่นเนี่ยผิดมาจุกก็เตมาบ่าอ๋อกูမျိုးตุยเผียวปอมาขมย่าท่าได้มิตรตาเตย่าก็จี้มาล่ะบาเลยเปีย ตาลีผิวอีโอเคยอมมาพี่ๆดีมากกว่าดีนิดสามีเว้ยหางาตาด้วยอิ่มตันอี้จี้เดสามีเว้ยผิดเนาะโอเค
nggak tahu ya bahwa ada kulung piang loe tuan ini sudah sami buat be, no? Oke. Tapi ini negara, tapi tenen, apa cuaca lagi sih ini? Siapa Pipi? Tadi ni jadi awam mawa surau, Pipi u kiri bimbang. Pipi tanya soal sahul le, Pipi yang ni mulai? Yang mana kuah, yang mana? Lazin sami buat ayam, tiga amian yau ni deh nggak tahu, tapi yang mana? Di mana? Okay. Tapi me waria surah pura lu masih buah. Okay. No, li loi tejura deh surau, tapi kalau suing deh jine dari biara bokwa. No? Okay. Okay. Ini lah kita, itu. Memangnya soji tapi tu jasa di jaya. Okay, Pipi. Okay. Pipi, Pipi. Balik gua saya, me Allah kejani. Aami ya, Aami. Pipi dah, saya dah sambung Aami Pipi. Ngata sambung Aami. Okay, okay, Pipi. Cik lagi gua, dah mana ngata, apa lah? Ngaya sangat bim, ngaji wajah Aami gua Aami. Pipi, Pipi. Pipi, mana yang dia ni? Hula, Pipi bapa si lulen. Pipi mama Pipi bapa apa? Pipi wenda ni. Ha ha. Pipi kalle wenda ni, mana yang caya ni lu? Hau deh ba, hau deh ngapa? Tapi u sisi awak ba, bedoh mama luke. Tapi u mana yang bau jing aja, ngapa bedoh mama luke? No? Okay. Tapi ye deh mata kama maya bule piti u ya. Suan sao nai ne ta gu, gong yu bi lo jia la, wen ta de mie yi ba. Oh, Pipi. Yo li ba, na ta ba biao jin. Di lu ba Pipi, ta san mu wei ao ne ne, ku yi de ku lao la, bi ba la ne. Ba mia le, ba ku yi li. Oh, cha rong hu bao Pipi, ta lu lu bi yo, Pipi wu de le biu su bi ha zi lu. Ba gua, a lu, hu ba. Hu ba de Pipi. Do ro ta. Mis gao sama biasa. Minggu pergi pinjam tempe dah lah, ngah tuan bau. Mizir, di macam, ngah pakuma hari mibe itu tepung laut kongong ingat, tanai ni deh. Dah ni nama pinjam tempe ni melun laut debu solusi, hari layung ni, tau cakap yo. Minggu ngah tekad bau, ngah dah tunong bau bau pikgu piam, biar. Hey, Gawin. Pio. Hey. Me dinni patama ya ma ba kwa. Dilao le chuza ma ni za ma ne. Chuza ma ta nga ja me yin me. Aku min nu be twa ja ma le pio da. Eh, a na jaw min nu pio da bo. Sa tin ngan ne sa ji dai ma be me a chain kon ni lo myesi bait na bait phit ni bi kwa. Di ni razu ma pressure welcome shi de kwa. Do ai lu twa ja ma lu. Min nu la kho da. Ho la. Eh, min nu twa ja ba kwa. Nga ma lai chin ma u. Ma lai lu me ya u ma. Tenang, ni sahaja jin ni ane. Macam ni, nyamuk ni leh. Keh, boleh jalan gua. Mana ngan dia tu pergi ni? Dia tu esok dah jauh. Lepas gua, ni kau. Hey, hey, ini kau ni. Suci ni gua. Cepat ni gua. Ah, tu jauh. Tu ni ni, tu ni sahaja ni gua gua gua. Lepas ni. ช่วยเอาชูซาอาเปจ่าเรเอฟริตามยาชินอากูสั่นเล็บชอบเวเมอสีเซงอารอยังคงไม่สาติปันเตกะตูชูป้าบิดาปัจฉมาเนี่ยเจ้าหนูเลยตีนี่เอ๋จะเป็นในอากาศจะป่าเลยสั่นเล็บชูซาจ้าว่าองค์ชิน Queen, Queen, Queen,
谁问来谁问不管啊刚刚路进去了哇我当时被他们连名的地址啊标的不标的啊没看的哇那个把标路来路那个谁问啥的路谁呀没毛那个标管那个给拿场嘿嘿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 都高一挂高一那个来高一呢下来下来的挂啊你看没有啊闹你啊没好你们对了哎呀啥好嘞咋嘞你来讲了哎哎呀弟弟啥好挂弟了都哎妈没讲给你都没有闹别看来的哎呀把屁来挂多别来我没骂他们哎呀多别骂我他们没哭来给他们啊谢谢我们来去骂我去啊我哭一次他卡别的那个我来去了你不挂啊那咋走嘞来吧我还讲还有你把我还没来嘞。姐妹你替我把他留下来。嘿嘿那来给啥洗了吧咋把来记着嘿好乖耶咋我扫呗。那我的心这么咋嘛其实我们是你们皮肤。接住呗啊接住呗。哦不真的接住的那我们录节目嘿。给啦一人多没。哦姐第二次拿那拉贝塔拉路给抓抓谁要抓了木抓。你有个没事不要的。嗯对了对了。但我等一下就飘了。OK。就来我了呗。这是 MCR 的你看。哦 ,OK。第二来问他吧嘞。秋嘞是没路弟弟我看到你妈嘞 OK 等一下都个弟弟过都也苗费钱的哦苗费哦没地方的过什么标准吗诶弟弟我弟弟的好啦哦哦弟弟我怎么样我这样弟弟是吧哦超口味弟弟弟弟啊你妈妈真的就是朋友啊你非常 welcome 的话不这边跟他嘎嘎了你去我的话我骑住你啊你妈妈地啊我哈 OK 弟弟啊这老母嘎嘎地吧我先哦今天谁天嘛这个我也没那么一来留吧呗呵呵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 哈我等问你吧啦稍稍微的没拉着不给啥些记录来哎呀不过陪阿布多阿姆啊啦哎妈是陪阿猫文没那个没破路没来买不熟路没我拉口啦哈啊对呗见到了不过陪阿布多阿姆哎他那陪着你把我买来呗破衣耶都得明年都得爱情站在一波瓜哦看哪里牛呢见到为啥多阿来来我们没陪陪这样出的啦好给我免费好了三百块都留怕给你好了下吧我那样嘞刚被那个弟弟嘛弟弟唱你的我追来给你呀这边弟弟唱你的好了哎好的啊飘着吧妈妈飘完了一波瓜免费也是没刚满收入别飘嘛嘞免江是一个奶奶母的都可免你们阿娘嘛下铺奶嘛都用家长嘛啊给老婆多家长我怕你上你的家路的家不娘不娘骗你有没有明啊刚好看看来开播啊 no? OK 好好好我们拉过你现在我都怕你呢都得没播嗯弟弟啊没骗你吗嘿秀别个没路啊弟弟弟弟啊弟妈好点哩弟弟又不要不抓没路哦啊对啊我等我口头来了啦哈弟弟说找位嘿的妹是干好点哩我都那是干表你来的妹妹我的妹表表你的谁将这里的票出来哩
อ๋อชื่ออะไรล่ะเว้ยโอเคดีมาเอ้ยฮอบบี้ฮอบบี้นอกเลยลาเลยบ่กว่าโอเคดีมาเมงเลยหมอเต็งเลยสิหนีล่ะเว้ยฮะโอเคอันดีโอเค ตมี่ရှင်ဖြိုးပွဲယူမနေရဘဲနေလဲကွရှင်းလာတယ်လို့ချစ်လိုက်မယ်မမေဟုတ်လားဟုတ်ကဲ့ဒီမှာตมี่ရှင်ရွှေโจကြီးလက်ထက်ရပြီးมาတော့ပြန်ပြီးအပြောင်းမခံနိုင်ဘူးဖြိုးကမကြခင်ရွှေโจငွေတို့ဖြစ်တော့มาရှင်ဒီမှာညီတို့နှစ်ယောက်လက်ထက်ချင်းငါ့ကိုဘာမှဆင်ခြေပေးမနေငါပြောတဲ့အတိုင်းလုပ်ကြလားဟုတ်ကဲ့လာဒီနားကိုလာတူတူလေးမမေပြောပြ พี่ๆตาบ่อยู่ในใจตาเยพี่ๆเลลีติ้งวินเยตับบงอตุยัดจักแม่เนาะเนาะเลลีๆช่วยๆๆเออเลลีๆเจ้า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 เ
nabi balu di le suruh panak, panak, panak kan ngada ya panak kan nabi duni ni suruh panak dia nabi yang ngada tu garzi le ngaya, oh dah suy no, suy jo yang muka ku tingui ngube kunyi tau awa, nau dah tu ga, ha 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 我没有，你来了，我到我这里，我叫我爸，我到我这里，我爸，你来。哎，弟弟来了嘞，我俺弟要爸来了，哥。哎，哥，哥，等我来，不要路，吃起来来给他，阿姑白忙了没陪。哦，有我干嘛吧？给了，多少钱啊？ Oh, Pega, that's what that G shall go. Then I'm a little my Eugene. Could he the Limea de Bono? Hold on. Hold it, Andy. A Benguga Agalene, Diana, do to him Yarane, the Limea Chinidaba. At the Anero, Masuya Gulu, Siawanga Durava. Equa, Matigo, Mapiago, okay. And you don't appear like me. Did you have a chain in two in Unarepo? Hala. Okay. Do what I see the piano? Okay, Andy. Joe? Yeah. Joe, ye. Yeah, ye. Did you cook your dinner, Gray? Jolie. Pio, did you get to lie? Damn, did ye? Do you know Tamile? She did a little bit, your ma, yeah. Get dinner. Young, young. Yeah, okay. Did he go to get ye? Did he pure out lay your lamb? No, no, no. Pamia, your own little day. Oh, Pio, where did you join me? Mimi, but I made it. Pippi? Pippi, the dialogue. แต่ลาวาได้ตายทะเบยยื้อแจ่มะปี้มะชินเปนี้เนมาทะเบยมะเต็นไหนนี่กูตางาตาป่วยอยู่ในนี่กูไล่ไหนอ๋อทะเบยอะหมายจูซานะเปียตาทะเบยฉิรอกะมะตะตายเนี่ยป่วยอยู่ในนี่จายมะไล่ชินมะไล่บานี่ล่ะทะเบยตา
min belu pyo lai ta ta ne patte pi lo tacha myo lin a tha ya so lo phabe ma ba ma ma shi bi min ti da ne paw mya swa ka de ga phabe myo lin taw na yi man tha de di a che khle ya ba phabe chi taw taw a chu khan ne pi myan na ma anadaya ya pi phabe a phe phe ga song shung khan da ta phe ga chu khan sa bi ya si la ba phabe light ko light nai aw chu sa ma ba oh phiphi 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 ku du ba phiphi ba le kwa ho phiphi chi daw chauk pat di phi pi lo lan kan lo shao nai ne a khan ne a do ba phiphi ye ba le aku ta lo bwa yu me yet ko le a chang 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 shi la de ko shwe lai bi phiphi ye he ငါအားခဲ့တာမှာရက်ကရွှေ့လိုက်တယ်လို့ကွာဒါလေဒီနေ့သားတငယ်ချင်းတွေနဲ့ချိန်ထားလို့မြို့ထဲကိုခဏသွားလိုက်မယ်နော်နောက်ဆိုရင်နော်အေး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 ကိုမျိုးသူကိုမျိုးသူဟာကိုသိန်းဝင်းတမောတခေါနဲ့ဘာဖြစ်လာတာလဲဗျာဟုတ်ပါလေကျွေးလာတောင်းလာအကျွေးဆိုရင်တော့နောက်မှယူကိုရောင်းလိုက်တဲ့ဆွဲကြိုးကလေးကလည်းဆေးရုံတက်လိုက်ရလို့ကုံတော့မယ်ဒါတော့မှตาဘွဲ့อยู่ကိုမနဲ့ခြံထားရတာဟာခင်ဗျာဘာ ड़ी ပြောနေမှလည်းမသိပါဘူးဗျာဟာလားနေပါဦးခဏခင်ဗျာตาဘွဲ့อยู่ရှင်นี่ခင်ဗျာလိုက်မသွားဘူးဗျာဘယ်လိုဗျာဘယ်လိုဒီကနေ့ဘွဲ့อยู่တယ်ဟုတ်လားဟုတ်ပါသကောဗျာခင်ဗျာตาကဘွဲ့ဝဲဆုံးအပြစ်နေအဖွာကြီးရောသူ့သမီးတီတိကိုယ်တိုင်ကားမောင်းဖို့လို့ကျုပ်အိမ်မှာနေခဲ့ရတာဗျာခင်ဗျားဗျာတေးကြရဲ့လားဗျာတေးကြတာပေါ့ဗျာတက်တက်ဓာတ်ပုံသွားရိုက်တာတွေကမဖြစ်နိုင်ဘူးလားဟုတ်ပါဘူးတားကကျုပ်ကိုပြောတော့ဘွယ်နှင်းသမီးရဲ့နောက်တလရွှေ့လိုက်တယ်ဗျာဒါကတော့ခင်ဗျားကမခေါ်ချင်လို့တက်တက်လိမ့်တာပါဗျာခင်ဗျားအတွက်ကျုပ်ရင်လာလို့မဆိုးဘူးဗျာဖြစ်ချင်တယ်မဖြစ်ရတဲ့လောကကြီးမှာမဖြစ်ချင်တာတွေလည်းဖြစ်ရတတ်တယ်မဟုတ်လားအဲအဲ့ဒီတော့ခင်ဗျားစိတ်ကိုခင်ဗျားဖြေပါဗျာကဲကျွန်တော်အလုပ်ရှိလို့ပြန်လိုက်ဦးမယ်ဗျာနော်哦爸爸爸比阿伯的米爷爷的肚子看一下起来的大爷哎你这个肉我大妈并不是吧因为咱喇叭店的这地名啦帮你看尿你的地尼亚第一次看嘛我们那个叫没婆呀当然呢嗯其他个来不算嘛你老那是病အသွင်အပြင်အသားအရည်လူပုံလဲမှာငါသားလေးငါဖေဖေးလို့ခေါ်ရမှာရှက်ပါတောင်းထဲမှာကြီးရောက်သွားရင်ကြီးရဲ့အလှပိုလှမှာတောင်းနေမှာကြီးမိုက်အတွက်ဂုံစီပြတ်အေးငါသားလေးစိတ်ချမ်းသာပြီးတာပါငါသားလေးငါကမခေါ်တာမှန်ငါသားပဲကမှန်သမီးနဲ့သားကိုမေမေပြောစရာရှိတယ်။ဟုတ်ကဲ့။ကဲလာဒီမှာထား။တခြားတော့မဟုတ်ဘူးကွ။မေမေစိတ်ချမ်းသာခြင်းပြီကွ။ဟုတ်ကဲ့။ဒါကြောင့်သမီးနဲ့သားကိုမေမေအများဆုံးလက်ထပ်ပေးခြင်းပြီ။သားတို့သမီးတို့ရဲ့ဆန္ဒလည်းပြောပါဦး။သမီးကတော့မေမေသဘောပါပဲ။ဒီကဖြိုးဆန္ဒကလည်းသမီးဆန္ဒလိုပဲနေမှာပါ။ဟုတ်တယ်မလားဖြူရင်ဟုတ်ဟုတ်ပါတယ်ခင်ဗျာအဲဒါပေမဲ့လောလောလတ်လတ်ကြီးဆိုတော့ကျွန်တော်တို့မှာဘာမှပြင်ဆင်ထားတာမရှိတော့ငွေကြီးကြီးအနေနဲ့ကလည်းအိုးဒီအတွက်ဘာမှထက်တွေ့ပြီးပြောစရာမလိုဘူးအာတိကြောင့်ဝန်ထားဒါပဲဖြူဖြူအနေနဲ့သာခေါင်းညှိလိုက်ဖို့ပဲဒါဆိုကျွန်တော်ဘက်ကဘာညှင်းဖို့လုံးမလဲအန်တီရဲ့ကဲဒါဆိုမင်္ဂလာရက်တတ်မှတ်လိုက်မယ်ဟာလားကျွန်တော်ဖေဖေကိုအတိပေးပြရစီဖေဖေကလည်းသဘောတူမှာပါအေးဒါပေမဲ့မင်္ဂလာဝဲကြရင်တော့မင်းအဖေကိုမခေါ်ခဲ့ဘူးတော့အန်တီဘက်ကအထူးတောင်းပန်နေတယ်ကွယ်ညာမင်္ဂလာဝဲမှာဖေဖေမလာရဘူးဟုတ်လားအန်တီအေးလေအန်တီဘက်ကိုလည်းပြန်ခဲ့ပါအောင်လို့မြစ်တာရက်ခံပြရတယ်သမီးတို့သားတို့ရဲ့အချစ်ကိုမခွဲရလို့အစစလက်ရောခဲ့တဲ့အန်တီရဲ့စေတနာကိုလည်းနားလည်ပါလို့ဟုတ်တော့ဒါတော့ဘယ်နည်းနဲ့မှမဖြစ်နိုင်ဘူးအန်တီ။ဩော်ဒါကြောင့်
อันนี้เบิกก็จี้บ่าโหลเปล่าล่ะบ่เมงลาเพชรมาเมนอภิเอ็งนี่ดัดทายุงเนี่ยไม่ปี้กูนอกกะปวยดูกုံนูฤทธิ์แท้อุ้มมาหมดล่ะหึมีพากินกูซาดูจี้ลูกกองเตี่ยวกูเลยพากินอซาโทบี้ทาบ่เอ้ยที่อันนี้อ่ะซีซินท้าล่ะอืมดาแลจ้วยเอาล่ะมาล่ะแท้ตั้นตัวฤทธิ์สิโหลอทุทะเพิ่นตะมี้โหลตาโหลญัณนาไม่เป็ดซีซินนาเยอันนี้เบิกก็ลาแม่สวยမျိုးไม่ติงหาล่ะกုံเตี่ยสิดูจี้ลูกกองฤทธิ์กวย ไอ้ล่ะจังกูโหลซีซินยะล่ะบากวยอ่าดาดาซูไอ้ล่ะจังเปล่าล่ะอ๋ออทุทะเพิ่นตาโหลตะมี้โหลมิงลาอยู่ได้เฉยมาอสะซะอะยายามิงลาชื่อสิจินโอเคเมเพยเนี่ยน่ะก็เมตีได้ไดเว้หมดล่ะเปียอ่าที่อนิเนี่ยดิกิสสะกูอะเหมือนซุปี้สิจินเนาะล่ะชื่อล่ะแม้ตะนิ้งหน่วยเนี่ยมาเว้มิงลาค้านาโกอ่าโหลปี้สิอย่างจิ้นปะละชินเลยกวยเนาะ ยูตรุษตาพี่ฮะคู่ที่อุเวซามะเลดีมุล่ะเปียป่าเลยมิงลาซองอ่ะดีนี่คนนายมาเซนนายีสู่รอนี้หนีดีเลยเปียลุ้นเลยเบ้ก็มิงลาซองเลยเปียเค้าเนี่ยบ้าดีเปียนี่ล่ะแหละฮะดีหลุนเนี่ยก็แค่บ้าดีอ้อจุกกางๆนี่มากางมูโกเต็งเว้ยอ่ะซีเป็ดกูตั้วไปแล้วตอกซีรีตะลุงละเวยอ่ะอ๋อกางมะล่ะหลุจุกท่าล่ะฮึอูจองๆลุ้มนี่แล้วกูไม่รู้เค้าเนี่ยต้ามิงลาซองกูเค้าเนี่ยตะเกยไม่ติดอ่ะฮะบ้า จุตามิงลาซองหุล่ะหุเตดีอ่ะจุตากะญะกระเเละก็แห่ร้ามาตั้วบิตุตะเงินเตี่ยวไอ้มาไอ้เมย์สุกูแท้ติเปียมะลาเตดาเปียกูမျိုးตูกูမျိုးตูขะเหมยต้าสกาโกขะเหมยคุติยงจีตรงเมโกยะดิเมขะเหมยต้าเนี่ยตะเทตะมีตีรีโหลดิเนี่ยมิงลาปวยจีคันกันนานาจิ้นปะนี่บิยะขะเหมยพ่อกินผิดบิบ้ามาไม่ติดอ่ะยินดาเลยเปียจุยินดาเลยโกเต็งวิ เดี๋ยวขมญตะเกยเปล่านี่ล่ะฮะตะเกยบ่เปียขมญกูจุกก็บ่รู้ญาอ่ะมาเลยสิบาสิเนาะสิบาสิเนาะบ่บ่กูขมญเมยจ๋านี่หุล่ะหอดเปกูเต็งกูนี่จุกเมยจ๋าดาวันตาน้องๆจ๋าเนี่ยเมยอยู่ป่ะถ้าเพียงตะคู่တော့กูญีบาเปียบ่าเลยเปียวๆเปียจุกบากูญีอ่ะจุกบ่ มิงลาป่วยไล่ปุ๊เนี่ยจุตาลีชวนๆมิ้วๆเปียวๆชวนๆเนี่ยมิงลาอยู่นี่แหละเม็ดหน้าเลยจุ่มมีหยงลิเมียต่อไปอ๋อแกตะเป็ดลาเด้กะบ่เด้ตั้วจ้ะแกล่ะหอดิก้ากูรองอกวยก็ไปจี้นี่บ่ล่ะเนาะฮ่อๆห่มมาตุ่ยล่ะ อะไรขมญตาเนี่ยขมญช่วยมาบ่เอ้อตุ๊นอกก็กอมาลีอมีตะทีกระโหลนี่ยะจุ่อ้วยอยู่เนี่ยน่ะตั้วปะอยู่ติล่ะหึมะมะมาล่ะห่มมาห่มเย็นล่ะห่มป่ะห่มๆงาช้านี่แหละมะมะมาคลีมามะมะมาล่ะตะบี้ห่ม ဟုတ်ဟုတ်ဟုတ်ဟာဝင်းသားဝင်းသားငါသားလေးငါဆွေမျိုးအတိုင်းဝိုင်းမှာတင့်တော့တင့်နေရတော့ဟာဟာကြည်စန်းငါသားကချိတ်လို့ကြီးအကွက်အပေါ်ဘုံအင်းကြီးနဲ့ဆိုတော့ဟာဟာမင်္ဂလာကြက်တည်းရှိလိုက်ပြောလိုက်ငါပြောလိုက်အာအာဟိုကျွန်တော်တို့ကိုသိဝေးကျွန်တော်မမမအာ อ้าวกูไม่รู้กูไม่รู้อ่าทุกข์ว่ะเว้ยไม่ผิดไม่ผิดผิวกูตั้วขอมาผิดเลยผิวกูตั้วขอมาเอ๊ะพี่ๆมุเลยตั้วเลยโหล่ะเลเลเอ๊ะถูกต้องมิงลาบัวมานิ่ญญ์น่ะนี่เมียนบายะสิสุรุงาตะนาน่ะเลยขอลาพี่เดกว่างาขอลาพี่ดาดิกูไปมาเลย ဟုတ်ဟုတ်ကားဘူးတော့လဲမှာပါအေးကွယ်မောင်သိန်းဝင်အဲ့မှာခဏလေးခရုစိုက်လိုက်နော်โอเคโอเคဒီကဗိတ်သိပ်ပြီးတာနဲ့တို့တန်းလာခဲ့မယ်သိလားโอเคခင်ဗျာဟုတ်ကဲ့ဟုတ်ကဲ့ကတ်သရီမင်္ဂလာပွဲကိုအမင်္ဂလာလုပ်ခဲ့တယ်ငါနဲ့တွေ့ကြသေးတာပေါ့လေဒီမယ်နေမယ်ကျမတို့မင်္ဂလာယူနေတဲ့အချိန်မှာ
ခုလိုအမင်္ဂလာကိစ္စလာလို့တာတော့မကောင်းဆုံးဘူးလို့ထင်တယ်။အော်မမမမငယ်ငယ်တုန်းကမာနပကာသနာခုအထိတကွန်ထူစေပါလားမမဒီနေ့ရှင်ရှင်ကိုပြောနေတာဖြိုးရဲ့မျက်နှာကိုထောက်လို့ဒီတော့သီးခါနေတာသိရဲ့လေ။အော်ဒေါ်မလာဒေါ်မလာဟာလေကျုပ်ဘသူဆိုတာခမရတိတိချာချာကြည်စမ်းမအောင်ကြာ။အိုးရှင်မျက်နှာကိုကြည်လဲမကြည်ချင်ဘူး။သိလဲမသိချင်ဘူး။ကဲဒီမှာဒေါ်မလာဒီလိုဆိုတော့ခေါ်တာကပါလေကြည်စမ်း။ဟင်ဘာသာများလဲဆိုလေရှင်ရှင်မျိုးသူဟုတ်လားဟင်ဟုတ်တယ်မမမလာကျုပ်မျိုးသူပါမမမောင်တယောက်အဖြစ်လုံးဝအသိအမှတ်မပြုတ်တိုက်တော့တယ်မျိုးသူပါတွေ့မယ်တွေ့တော့လဲမျိုးသူရေနေနေအဖြစ်ဆိုးလာရည်လားငါမောင်ရေဒါနဲ့ဖြိုးကမင်းသားဟုတ်လားဟုတ်ပါတယ်မမမဖြိုးဟာကျွန်တော်ရဲ့သားပါအိုးဒါဆိုရင်ခက်ကုန်တော့မှာပါပြီဒီလိုရှိပါတယ်မခက်ပါဘူးမမလွယ်လွယ်ကလေးပါဒီကိစ္စကဖေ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 တာတာလေးဖြူဟုတ်ကဲ့ဟုတ်ကဲ့ဖေဖေမင်းဖေဖေစီကိုလာသေးတယ်နော်တာမိုင်းမိဖေဖေတာမိုင်းကြည့်ကြောင်းဖေဖေခုလို့ဖြစ်ရလားတာကိုခွင့်လို့ပါဖေဖေတာကိုခွင့်လို့ပါခွင့်လို့ပါတယ်တာခွင့်လို့ပါတယ်ဖေဖေတာကိုအမြဲတမ်းခွင့်လို့နေတာပဲမဟုတ်လားဟင်ဖေဖေသားကိုပညာသင်ပေးတာကျွေးမွေးပြုစုခဲ့တာတားစီကတဖန်အချို့ပြန်ရစီဆိုတဲ့ရည်ရွယ်ချက်လုံးဝမပါပါတားစီကဖေဖေမျော်လင့်နေတာတားရဲ့မေတ္တာတားရဲ့မေတ္တာဖေဖေစကားတိမ်မပြောပါနဲ့လားဖေဖေဟင်ဖေဖေမောနေပါမယ်ဖေဖေကိုအဲ့ဒါလိုကျင်နာမှုလေးတွေပြတာနဲ့တယ်ဖေဖေကျေနပ်ပါပါတားရဲ့ဖေဖေသိပြောပါဟဲ့ဟဲ့ဖေဖေမတရားဘူးဖေဖေကိုတားတယ်ပြန်ပြီးပြုစုမသိလားဖေဖေ။ပါလေဆရာဝန်တယောက်ဖြစ်ပြီပဲကွ။ဖေဖေယောဂအခြေအနေကိုမင်းရိပ်မိရောပေါ့တာနော်။ဖေဖေမနေရတော့ပါဘူးကွ။ကဲတားတို့မင်္ဂလာပွဲမှာကြွေးတယ်။မလေးရှားခေါက်ဆွဲသေးတဲ့ပွဲလောက်ဖေဖေကိုတားကြွေးပါလားကွ။နော်။ကဲဖြူသွားသွားခင်ဗျာ။မင်းအဖေဖို့မုံတပွဲသွားယူကြွေးလိုက်သွား။ဟုတ်ကဲ့တော်ဟုတ်ကဲ့မမမလာမောင်လေးတကယ်တော့ဖြူဟာကျွန်တော်ရဲ့မွေးစားသားပါ။အော်ဒါဒါကိုပါလီတိမာဆိုလို့ကျွန်တော်မုံယူခိုင်းလိုက်တာ။ဖြူကိုဖြူကိုဒီเจ้านี่เปลี่ยนไม่ပြောပါဘူးกติตะคูไปบ่าสิทธิ์ชาหมองนี่มัมมาตะเตลงหนุ่มลงมามั้ยบาลีชีมามูจนหันซ้อมนี่ล่ะบาจนมะนี่อ่ะเนาะโอ้บ่ถูกดาหมองนี่กติท้าซ้ํามานี่ไม่ตีเสียได้บ่ကျွန်တော်သားလေးကိုမမရဲ့ရင်ဝင်ထဲမှာထားခဲ့ရတာကျွန်တော်ကြည်နပ်ပါတယ်။မောင်ကြီးကျွန်တော်သိပြောတယ်။မောင်နေမေးသားလေးဖြူလာရင်လားသားလေးဖြူလာရင်ကျွန်တော်နှုတ်ဆက်ခဲ့တယ်ပြောအမောင်လေးမောင်လေးရေမျိုးသူအဖြစ်ဆိုးလာကြည်လားမောင်လေးရေမောင်လေးဖေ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 တားလူမိုက်ကိုခေါ်သွားပြီလားဖေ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 မကြစင်တာပြောတယ်ပုံမွေးထူလေးတွေပြောပါဦးလားဖေဖေပြောပါဦးလားမိဘကိုခိုးသားရောက်ဆောင်ပြီထူရိုက်ခဲ့တဲ့လူမိုက်ရဲ့အကြောင်းလေးဖေဖေရေဟင်အဲ့ဒီနဲ့အလလာလာပြေမွေပြည့်စုံခဲ့တဲ့ကျေးဇူးကိုမထောက်မမျက်နှာတကပါချင်းပြီးမိုက်ပင်းနဲ့ခဲ့တဲ့တားလူမိုက်ပင်းဖေဖေခွင့်မလုပ်ပါနဲ့
ဖေဖေသားကိုခွင့်မလို့ပါနဲ့ကျေးဇူးရှင်ဖေဖေရောက်ရဘောကသားကိုအပြစ်ပေးပါသားကိုအပြစ်ပေးပါဖေဖေဘဝမပြီးအလားမနီတနာစီဟုလမ်းဘဝလည်းရခြင်းထောက်တန်းမနီကြပြီမဝေပါမတ်မျက်နှာတကွာခြင်းမှာငမိတ်သားဘဝမလားမပါဖြီးမစီနှွေရီကြီးစုဒီဘဝမျိုးမှာတဏှာမူရ